ଆରେ ଖୁଲ ରେ ଏଟା, ଖୁଲି କିଛି ନାହିଁ। ଖୁଲା ଖୁଲି କିଛି କର ନାହିଁ ରେ। ଲଗା ଆଗରେ। ଖୁଲେ କା ପୁଡ଼ିବ, ନହେଲେ ପୁଡ଼ିବ ନାହିଁ। ସିରେ ଗୁଟେ, ନହେଲେ ପୁଡ଼ିବ। କଣ ହେଲେ ଥିବ? ଭିଡିଓ ଲଗା ରେ ଗୁଟେ ମୋବାଇଲରେ। ଲଗା ରେ। ଆରେ କାଇ ରେ ନିଏ ଫେର। ଜଣ ଆରେ ମାଚିସ୍ କାଇ ରେ ଗୁଟେ ନାଇଁ, ଜଲା ନାଇଁ। ମାଚିସ୍ ଆଣ ରେ ଭାଇମାନ। ମାଚିସ୍ ଆଣ ରେ, ଜଣୁ ନାଇଁ। ମାଚିସ୍ ଆଣ, ମାଚିସ୍ ଆଣ। ତେଲ ଟିକେ ଥିଲେ ଭଲ ହେଇଥାନ୍ତା। ନାଇଁ ରେ, ସେଟା ଜଳି ଯିବ ଆରାମ ସେ ରେ। ରିକିଲ ଆଇଛେ। ଦୁଇଟା କାଟି ଧରେ, ଏକା ମାଡ଼ ଲଗା ତ ହେଇଯିବ। ଏଗୁଡ଼ୁ, ଏପଟେ ସେପଟେ କର ନାଇଁ। ଏପଟେ ସେପଟେ କର ନାଇଁ। ଲଗା କର। ସବୁ ତାଇରେ ପକେଇ ଦେ। ସବୁ ତାଇରେ ପକା। କାଇଁ ବା ସେଟା ଦେ ରେ। ଆରେ, ଆରେ, ହାତରେ ଦେଖ। ଫଟୋଟା, ଫଟୋଟା, ଭଲ। ଫଟୋ ନାଇଁ, ଭିଡିଓ ଯାଉଛି। ଭାଇ ବୋଲି। ଭିଡିଓ ସୁଟିଂ କିଦୁ। ନାଇଁ, ଭିଡିଓ ଯାଉଛି। ଆରେ ତାକୁ, ତାକୁ ଆଣେ ଯିବ ଚାଲ। ଆଣେ ମାମୁ ସେଟା। ଫଟୋଟା। ଆରେ, ହୁଟା ନା ଭାଇ, ମାତି ଯାଉ। କିରୋସିନ ଟିକେ ଥିଲେ ହେଇଥାନ୍ତା।